ค่ะพี่ คนอย่างนู้นไม่เคยทำงานค่ะ ประเทศลาวอะ ตาขาวจริง แต่ไม่เคยขอทานกินนะ แต่ประเทศ คนนั้นอะ เขาเข้าไปด่าคนลาว พอหนูเข้าไปดูไลฟ์สดเขาพอดี หนูก็ขอขึ้นกับเขา เสร็จแล้วมีน้องคนหนึ่งอะ พิมพ์เข้ามาว่าเราตาขาวอะไรอย่างเงี้ย คือหนูหลุดอะพี่ หนูยอมรับเลย ສະຫວັດດີຄ່ະ ພີ່ໆ ນ້ອງໆ ຊາວຕິກຕັອກທຸກຄົນນະຄະ. ນຸດເອງຄ່ະ ທີ່ມີປະເດັນກ່ຽວກັບຄລິບຄົນໄທຂໍທານ. ຕອນນີ້ນຸດຢາກຈະຂໍໂທດພີ່ໆ ຄົນໄທທຸກຄົນຈາກໃຈ ກ່ຽວກັບເລື່ອງຄຳພູດຂອງນຸດໄມ່ເໝາະສົມ. ນຸດເອງສຳນຶກຜິດ ແລ້ວໄດ້ຮັບຜົນຈາກຄຳພູດຂອງນຸດແລ້ວຄ່ະ. ວັນນີ້ນຸດໄດ້ຮຽນຮູ້ແລ້ວວ່າ ການພູດໂດຍຂາດສະຕິມັນສົ່ງຜົນຕໍ່ຕົວເຮົາມາກແຄ່ໄຫນ. ນຸດກາບຂໍໂທດພີ່ໆ ຄົນໄທທຸກຄົນດ້ວຍນະຄະ. ຕໍ່ໄປນີ້ນຸດຈະໄມ່ໃຫ້ເຫດການແບບນີ້ເກີດຂຶ້ນອີກຄ່ະ. ກາບຂໍໂທດ. ສະຫວັດດີຄັບທ່ານຜູ້ຊົມ ສະບາຍດີພໍ່ແມ່ພີ່ນ້ອງສູ່ຜູ້ສູ່ຄົນເນາະ. ຄລິບນີ້ກໍມາພໍ້ກັບບ່າວພັນອີກຄືເກົ່າເນາະພີ່ນ້ອງ. ກໍຕາມທີ່ບ່າວພັນເປີດໃຫ້ເບິ່ງເນາະພີ່ນ້ອງ ຄລິບກໍຄືເປັນສາວລາວເນາະ ຊື່ວ່າສາວນຸດ ອີ່ຫຍັງປະມານນີ້. ຮູ້ສຶກວ່າຈະມີແຟນເປັນຄົນໄທເນາະ ມີແຟນເປັນຄົນໄທ ໜ້າຈະໄປອາໄສຢູ່ຕ່າງຈັງຫວັດ ບໍ່ແມ່ນຢູ່ກຸງເທບເນາະພີ່ນ້ອງ. ກໍຄືໄປຂາຍຂອງເນາະພີ່ນ້ອງ ໄປຂາຍໄສ້ກອກອີສານ ຢູ່ໜ້າໂຮງບານກຳແພງເພັດວ່າຊັ້ນ ຕາມທີ່ສາວລາວ ຫຼືວ່ານ້ອງນຸດນີ້ໄດ້ເວົ້າໃນໄລຟ໌ສົດອີ່ຫຍັງປະມານນີ້ ກໍຄືເປັນການເວົ້າແລ້ວກໍທ້າທາຍກົດໝາຍເນາະ ທ້າທາຍກົດໝາຍໄທອີ່ຫຍັງປະມານນີ້ວ່າ ມາຢູ່ໃນປະເທດໄທນີ້ ບໍ່ເຄີຍເປັນລູກນ້ອງໃຜ ມີແຕ່ເປັນເຈົ້າຂອງກິດຈະການອີ່ຫຍັງປະມານວ່າມາຄ້າຂາຍເອງອີ່ຫຍັງປະມານນີ້ ກໍຄືມັນເປັນການເວົ້າ ເປັນການທ້າທາຍກົດໝາຍປະເທດໄທເພິ່ນ. ຊຶ່ງຢູ່ປະເທດໄທນີ້ກໍຊິບໍ່ຄືປະເທດລາວເຮົາເດ້. ປະເທດລາວເຮົານີ້ ຄັນນັກທຸລະກິດ ນັກລົງທຶນ ຫຼືວ່າຊາວຕ່າງຊາດນີ້ ເຂົາເຈົ້າເຂົ້າມາທຳມາຫາກິນໃນປະເທດລາວເຮົານີ້ ຄ່ອນຂ້າງຈະເສລີ ຄ່ອນຂ້າງຈະເສລີ ແບກໄມ້ຄ້ອນ ແບກເຫຼັກແປັບອີ່ຫຍັງມາທະເລາະມາຜິດກັບຄົນລາວເຮົານີ້ ໄດ້ສະບາຍແບບຊິວໆ ໂດຍທີ່ບໍ່ຕ້ອງເກງກົວກົດໝາຍອີ່ຫຍັງ. ແຕ່ວ່າຢູ່ໃນປະເທດໄທນີ້ ເຮົາຈະໄປເຮັດແນວນັ້ນບໍ່ໄດ້ເດ້ພີ່ນ້ອງ. ຄືແຄ່ສ່ຽວເລັບເອງ ໄປແຕະຕ້ອງພີ່ນ້ອງຄົນໄທເພິ່ນ ເຮົາກໍຜິດເດ້. ສະນັ້ນທຸກຄົນຕ້ອງມີສະຕິຢູ່ໃນປະເທດໄທ ຢ່າພະຍາຍາມມີເລື່ອງມີລາວກັບເຂົາເຈົ້າ. ເຮົາຢູ່ໃນຖານະເຮົາມາທຳງານທຳການ ມາອາໄສເພິ່ນທຳມາຫາກິນ ເຮົາພະຍາຍາມປຸກຕົວເອງໃຫ້ຕື່ນຕະຫຼອດວ່າເຮົາຢູ່ໃນຖານະໃດ ອີ່ຫຍັງປະມານນັ້ນ. ເຮົາຢ່າຊິໄປຄິດວ່າ ຍິ່ງພະຍອງ ຫຼືວ່າຢ່າງເຊັ່ນທີ່ສາວລາວທີ່ກຳລັງເປັນກະແສຢູ່ນະປັດຈຸບັນ ກໍຄືນ້ອງມີຜົວເປັນຄົນໄທເນາະ ມີແຟນເປັນຄົນໄທ. ເຖິງຈະມີແຟນເປັນຄົນໄທ ມີລູກເປັນຄົນໄທ ສິ່ງເຫຼົ່ານີ້ໄປ ຫຼືວ່າຈະບໍ່ຜິດກົດໝາຍໃນປະເທດໄທເດ້. ໃນທີ່ສຸດກໍຜິດກົດໝາຍບ້ານເມືອງເພິ່ນຄືເກົ່າ. ເພາະວ່າຫຍັງ? ເພາະວ່າ ໜຶ່ງກໍຄືທ້າທາຍເພິ່ນ ແລ້ວກໍດ່າກາງໄລຟ໌ສົດ ດ່າກາງໄລຟ໌ສົດກໍຄືໄປດ່າເຂົາເຈົ້າວ່າປະເທດໄທກໍມີແຕ່ຂໍທານ ຈັ່ງຊັ້ນຈັ່ງຊີ້ ອີ່ຫຍັງປະມານນັ້ນແຫຼະ ຕາມທີ່ເຮົາໄດ້ຍິນນັ້ນແຫຼະ. ນັ້ນຄືນ້ອງຜິດເນາະພີ່ນ້ອງ. ບັດນີ້ກໍຜິດອີ່ຫຼີ ກໍຄືຜິດຄັກອີ່ຫຼີ ກໍຄືຕົງທີ່ເວົ້າທ້າທາຍກົດໝາຍເພິ່ນວ່າ ມາຄ້າມາຂາຍ ມາທຳທຸລະກິດ ມາທຳກິດຈະການເປັນຂອງຕົວເອງ ອີ່ຫຍັງປະມານນັ້ນແຫຼະ. ບັດເທື່ອເຈົ້າໜ້າທີ່ເພິ່ນລົງໄປຕວດສອບຄວາມຈິງແລ້ວ ພັດເຮັດ ມີບັດແຮງງານເປັນກຳມະກອນ ແຕ່ພັດໄປຂາຍຂອງໄສ້ກອກອີສານ ໄປຂາຍໄສ້ກອກອີສານ ອີ່ຫຍັງປະມານນີ້ ພັດເປັນເຮັດງານຜິດປະເພດ ອີ່ຫຍັງປະມານ ໄປເຮັດອາຊີບສະຫງວນທີ່ເພິ່ນສະຫງວນໃຫ້ພີ່ນ້ອງຄົນໄທເຮັດ ອີ່ຫຍັງປະມານນັ້ນ. ບັດນີ້ກໍຄືແຟນທີ່ເປັນຄົນໄທ ກໍບໍ່ສາມາດຈະຊ່ອຍຫຍັງໄດ້ ເພາະວ່າມັນຜິດກົດໝາຍເນາະພີ່ນ້ອງ ມັນຜິດກົດໝາຍ. ເຮົາບໍ່ໄດ້ມີທະບຽນສົມລົດກັນບໍ ຫຼືວ່າອີ່ຫຍັງ ອັນນີ້ເຮົາກໍບໍ່ຮູ້ເນາະພີ່ນ້ອງ ອັນນີ້ກໍບໍ່ຮູ້ຄືກັນ. ແຕ່ວ່າເທົ່າທີ່ຮູ້ໆມາກໍຄືຮູ້ສຶກວ່າຈະຖືກຈັບ ຫຼືວ່າຖືກຈັບແລ້ວກະຜັກດັນສົ່ງກັບປະເທດບໍ ຫຼືວ່າແນວໃດ ຫຼືວ່າເປັນຂ່າວລື ຫຼືວ່າແນວໃດ ອັນນີ້ກໍບໍ່ຮູ້ສາເຫດຄືກັນເນາະພີ່ນ້ອງ. ອາດຈະຖືກຈັບແລ້ວກະສົ່ງກັບປະເທດຄືເຂົາວ່າ ອາດຈະເປັນໄດ້. ກະນີ້ແຫຼະ ກະຢາກເຕືອນນ້ອງໆ ພີ່ນ້ອງຄົນລາວເຮົາສູ່ຜູ້ສູ່ຄົນທີ່ມາ ເຮັດງານເຮັດການຢູ່ໃນກຸງເທບກຸງໄທເນາະພີ່ນ້ອງ ກະໃຫ້ລະມັດລະວັງຄຳເວົ້າຄຳຈາ ສິ່ງໃດເຮົາເວົ້າອອກໄປ ມັນອາດຈະໄປກະທົບກະທັ່ງຄວາມຮູ້ສຶກຂອງພີ່ນ້ອງຄົນໄທເພິ່ນ. ພະຍາຍາມໃຫ້ຫັກຫ້າມໃຈຕົວເອງ ມີຫຍັງກະໃຫ້ອົດທົນໄວ້. ຖ້າເຮົາຢາກທຳມາຫາກິນຢູ່ບ້ານເພິ່ນເມືອງເພິ່ນ ຖ້າເຮົາຢາກຢູ່ໃນຜືນແຜ່ນດິນໄທໄດ້ໃຫ້ມັນມີຄວາມສຸກ ເຮົາກໍຕ້ອງຮູ້ຈັກຄຳວ່າອົດທົນ. ເຖິງແມ່ນວ່າເຮົາຈະໄດ້ຍິນຫຍັງມາບາງສິ່ງບາງຢ່າງ ເຮົາກໍຕ້ອງອົດທົນໄວ້. ເພື່ອຫຍັງ? ເພື່ອອະນາຄົດຂອງເຮົາເອງ. ຖ້າວ່າເຮົາຢາກທຳງານທຳການ ທຳມາຫາກິນຢູ່ໃນບ້ານເພິ່ນເມືອງເພິ່ນ ເຮົາກໍຕ້ອງຮູ້ຈັກອົດທົນ ຮູ້ຈັກຄຳວ່າ ຊ່າງມັນ ອີ່ຫຍັງປະມານນີ້ແຫຼະ. ກະຄື ຫຼັກໆກະຄືຊຸມື້ນີ້ເນາະພີ່ນ້ອງ ກະຄືຄົນເຮົານີ້ກະມາຫຼິ້ນໂຊຊຽວເຍອະ ອີ່ຫຍັງປະມານນີ້ ຫຼິ້ນຕິກຕັອກ ຫຼິ້ນເຟສບຸກ ອີ່ຫຍັງພວກນີ້ຫຼາຍຂຶ້ນ ອີ່ຫຍັງປະມານນີ້. ບັດນີ້ຄອມເມັນ ເຮົາຈະມາຮັບມືກັບຄອມເມັນອີ່ຫຍັງພວກນີ້ໄດ້ແນວໃດ? ກະຄືອາລົມເນາະພີ່ນ້ອງ ກະຄືພະຍາຍາມຫັກຫ້າມອາລົມຕົວເອງ ຄວບຄຸມອາລົມຕົວເອງໃຫ້ມັນຢູ່. ບັດນີ້ຄຳວ່າການທີ່ຄືສາວລາວ ເຮັດໃຫ້ສາວລາວບິດແຕກຂາດສະຕິນີ້ ກະຄືຄຳຄອມເມັນທີ່ມີຄຳວ່າ ພວກລາວຕາຂາວ ອີ່ຫຍັງປະມານນີ້. ຄຳວ່າລາວຕາຂາວ ດຽວບ່າວພັນຈະຂະຫຍາຍຄວາມໃຫ້ຟັງເດີພີ່ນ້ອງວ່າ ມັນແຄ່ຄອມເມັນວ່າ ຄຳວ່າພວກລາວຕາຂາວນີ້ ເປັນຫຍັງຄືເຮັດໃຫ້ສາວນົນ ຫຼືວ່າສາວລາວນີ້ ສະຕິຂາດໄດ້ຂະໜາດນັ້ນ? ມັນເປັນຄຳທີ່ປະມານໄປດູຖູກຄົນລາວນັ້ນວ່າ ຄຳວ່າລາວຕາຂາວນີ້ຄື ພວກຕາຂາວກໍຄືບໍ່ມີປັນຍາອີ່ຫຍັງປະມານນັ້ນ ບໍ່ມີປັນຍາ ກໍຄືເປັນຄົນບໍ່ສູ້ຄົນອີ່ຫຍັງປະມານ ບໍ່ສູ້ຄົນ ບໍ່ມີປັນຍາຈະເຮັດຫຍັງດອກອີ່ຫຍັງປະມານນັ້ນ. ຄືມັນເປັນ ຄືວ່າມັນສຸດແລ້ວນະພີ່ນ້ອງ ມັນສຸດແລ້ວ ຄຳດູຖູກ ຄຳທີ່ວ່າລາວຕາຂາວ ຄືວ່າມັນດູຖູກຄົນລາວແບບສຸດໆແລ້ວ ຄືບໍ່ມີປັນຍາຈະສູ້ດອກ ບໍ່ມີປັນຍາຈະເຮັດນັ້ນເຮັດນີ້ດອກ ໂນ່ນນີ້ນັ້ນ ເພາະວ່າບໍ່ກ້າອີ່ຫຍັງປະມານນັ້ນແຫຼະ ບໍ່ກ້າ ເຮັດຫຍັງກໍບໍ່ກ້າ ຢ້ານໄປເບິດອີ່ຫຍັງປະມານນັ້ນແຫຼະ. ກໍຄືມັນກໍເລີຍເຮັດໃຫ້ສາວລາວຫັ້ນສະຕິແຕກ ສະຕິຂາດ. ເຂົ້າໃຈຢູ່ເນາະພີ່ນ້ອງ ກໍຄືສາວລາວກໍຄືຢາກລຸກຂຶ້ນມາປົກປ້ອງພີ່ນ້ອງຄົນລາວ ບໍ່ຢາກໃຫ້ຖືກຄົນອື່ນ ຊາດອື່ນເຂົາເຈົ້າມາເວົ້າໃຫ້ ມາດ້ອຍຄ່າ ມາດູຖູກອີ່ຫຍັງປະມານນັ້ນ ກໍເຂົ້າໃຈຕົງຈຸດນັ້ນ. ແຕ່ວິທີການເວົ້າ ນ້ອງກໍເວົ້າຜິດເບິດ ເວົ້າຜິດເບິດເນາະພີ່ນ້ອງ. ບັດນີ້ໄປເວົ້າໄປດ່າເຂົາເຈົ້າແບບລວມໄປເລີຍ ບັດນີ້ລວມໄປເບິດ ທັງປະເທດ ທັງອີ່ຫຍັງເອີຍ ປະທົງປະເທດເຂົາເຈົ້າຂຶ້ນມາ ມັນກະປຽບສະເໝືອນເຮົາໄປດ່າເຂົາເຈົ້າທຸກຄົນອີ່ຫຍັງປະມານນັ້ນ ວ່າເປັນຂໍທານໂນ່ນນີ້ນັ້ນອີ່ຫຍັງປະມານນີ້ ກະຕາມຄລິບນ້ອງເວົ້າຫັ້ນແຫຼະພີ່ນ້ອງ. ນັ້ນແຫຼະ ມັນກະເລີຍ ມັນກະຜິດ ເຮົາໄປເວົ້າແນວນັ້ນກະຜິດ ທັງທີ່ປະເທດໄທນີ້ເພິ່ນບໍ່ໄດ້ຫ້າມເດ້ ເພິ່ນບໍ່ໄດ້ຫ້າມຄົນລຸກຂຶ້ນມາປົກປ້ອງສິດທິເຈົ້າຂອງນີ້ ເພິ່ນບໍ່ໄດ້ຫ້າມເດ້ ກົດໝາຍເພິ່ນບໍ່ໄດ້ຫ້າມ. ຄືເຂົາເລົ່າ ເຂົາດ່າເຮົາ ເຂົາເວົ້າໃຫ້ເຮົານີ້ ເຮົາສາມາດຈະດ່າໄດ້ເລີຍ ດ່າຫຍັງກະດ່າໄດ້ ດ່າຄົນຄົນນັ້ນ ເຈົ້າຊິດ່າຈັ່ງໃດກະໄດ້ ຊິເອົາໂຕສັດໂຕໃດມາກະໄດ້ ໃຫ້ດ່າຄົນຄົນນັ້ນ ບໍ່ແມ່ນດ່າທຸກຄົນໃນປະເທດເພິ່ນ ບໍ່ແມ່ນແນວນັ້ນ ໃຫ້ເຂົ້າໃຈກັນ. ຄຳວ່າດ່າໄດ້ບໍ່? ດ່າໄດ້ ຜູ້ໃດຄອມເມັນກະດ່າຜູ້ນັ້ນແຫຼະ ດ່າໄປໂລດ ຢາກດ່າກະດ່າໄປໂລດ. ນັ້ນຄືຢູ່ໃນປະເທດໄທ ເພິ່ນບໍ່ໄດ້ຫ້າມ ການທີ່ເຮົາຈະລຸກຂຶ້ນມາປົກປ້ອງສິດທິຂອງເຮົານະ ເພິ່ນບໍ່ໄດ້ຫ້າມ ດ່າໄດ້ ແຕ່ວ່າຢ່າໄປດ່າຄືສາວລາວຄົນນີ້ ມັນບໍ່ຖືກ ອັນນີ້ຜິດແຮງ. ເມື່ອດ່າຜິດແລ້ວ ແລ້ວກະຍັງໄປທ້າທາຍກົດໝາຍເຂົາເຈົ້າ ກົດໝາຍບ້ານເມືອງເພິ່ນ ຫາວ່າເຂົ້າມາໄປທ້າທາຍອີ່ຫຍັງ ເຈົ້າຂອງເຂົ້າມາຢູ່ໃນປະເທດໄທ ບໍ່ເຄີຍເປັນລູກນ້ອງໃຜ ມີແຕ່ເປັນເຈົ້າຂອງກິດຈະການໂນ່ນນີ້ນັ້ນ. ເຂົ້າໃຈຢູ່ວ່າມີແຟນເປັນຄົນໄທ ມີຜົວເປັນຄົນໄທ ໃນທີ່ສຸດແລ້ວ ຜົວກໍບໍ່ສາມາດຈະປົກປ້ອງເມຍໄດ້ເດ້ ເພາະວ່າຫຍັງ? ເພາະວ່າມັນຜິດກົດໝາຍ ມັນຜິດກົດໝາຍຄ້າຂາຍຜິດປະເພດ ທຳງານຜິດປະເພດ ອີ່ຫຍັງປະມານນີ້ ມັນກໍເລີຍເຮັດໃຫ້ອາລົມພາຊວຍ ອີ່ຫຍັງປະມານນັ້ນ ອາລົມພາຊວຍ. ຈິງໆແລ້ວກໍເຂົ້າໃຈໃນເຈດຕະນາດີເນາະພີ່ນ້ອງ ການທີ່ເຮົາຢາກລຸກຂຶ້ນມາປົກປ້ອງສິດທິຂອງເຮົາ ອີ່ຫຍັງປະມານນີ້ ບໍ່ຢາກໃຫ້ຄົນມາເວົ້າມາດູຖູກເຮົາ ອີ່ຫຍັງປະມານນີ້ ມັນກໍມີຫຼາກຫຼາຍວິທີທີ່ເຮົາຈະເຮັດໄດ້ ແຕ່ວ່າການທີ່ເຮົາເຮັດແນວນັ້ນຄືຜິດ ຜິດຢ່າງມາກເລີຍແຫຼະ ຜິດຈົນຊີວິດປ່ຽນ. ເທົ່າຊຸມື້ນີ້ແຫຼະ. ສະນັ້ນ ຄົນລາວເຮົາ ຫຼືວ່າພີ່ນ້ອງຜູ້ທີ່ມາອາໄສຢູ່ໃນປະເທດໄທ ກະພະຍາຍາມຢູ່ທຳໂຕໃຫ້ມັນໜ້າຮັກ. ຖ້າເຮົາບໍ່ຢາກຢູ່ ເຮົາບໍ່ໄຫວ ຫຼືວ່າເຮົາເຈີອີ່ຫຍັງມາທີ່ວ່າມັນບໍ່ເປັນຕາຢູ່ ເຮົາກໍແຄ່ຖອຍກັບເມືອຢູ່ບ້ານຢູ່ຊ່ອງເຮົາ ກໍແຄ່ນັ້ນເອງ. ມັນບໍ່ມີອີ່ຫຍັງທີ່ມັນຈະມີຄວາມສຸກເທົ່າທີ່ເຮົາໄດ້ຢູ່ໃນທີ່ຂອງເຮົາ ແລ້ວກໍຢູ່ໃນບ້ານຂອງເຮົາ ຢູ່ໃນບໍລິເວນທີ່ມັນເປັນຂອງເຮົາຈິງໆ. ມັນບໍ່ມີຫຍັງຈະມີຄວາມສຸກໄປມາກກວ່ານັ້ນແລ້ວ ສຳລັບບ່າວພັນວ່ານະ. ເວລາຄົນເຮົາ ເວລາ ເຫັນບໍ່ ບໍ່ວ່າຈະເປັນໃຜກໍແລ້ວແຕ່ ເຮົາອອກໄປທຳມາຫາກິນຢູ່ຕ່າງຖິ່ນຕ່າງແດນ ຫຼືຢູ່ຕ່າງເມືອງຕ່າງອີ່ຫຍັງກໍແລ້ວແຕ່ ໃນທີ່ສຸດຫຼາຍໆຄົນສ່ວນໃຫຍ່ກໍຕ້ອງໂຫຍຫວນຢາກກັບໄປໃຊ້ຊີວິດຢູ່ບ້ານເກີດເມືອງນອນເຈົ້າຂອງຄືເກົ່າ. ນັ້ນແຫຼະຄືຄວາມສຸກທີ່ແທ້ຈິງ.